ຊີວິດລູກໜີ້ນີ້ເນາະ ກິນຫຼູຢູ່ສະບາຍ. ອີ່ຫຍັງນີ້? ອໍ ເຫຼົ້າມາແຕ່ບ້ານງານຄັບ. ເຮີ້ຍ ບ້ານງານຫຍັງ? ກູເຫັນມຶງເຊັກອິນຢູ່. ໝູ່ພາໄປຄັບ. ມາ ຍັງບໍ່ມີຄັບ. ບໍ່ມີແລ້ວມຶງກິນຫຍັງ? ກໍຍັງວ່າເຫຼົ້າມາຈາກບ້ານງານຄັບ. ມຶງຊິຄືນກູຍາມໃດ? ໂທກໍບໍ່ຮັບ ລາຍກໍບໍ່ຕອບ ເມສເຊັນເຈີກໍບໍ່ອ່ານ. ເຈົ້າບໍ່ມີຊິກິນບໍ? ທຸກຍາກລຳບາກປານນັ້ນບໍ? ເມຍບໍ່ໃຫ້ເງິນໃຊ້ບໍ? ຄືຫາມາທວງເງິນຄົນຈັ່ງຊີ້? ເອົ້າ ກໍເງິນກູ ກູກໍຕ້ອງມາທວງຕົວະສອງ. ກໍຮູ້ຢູ່ວ່າເງິນມາທວງເຈົ້ານະ ແລ້ວຂ້ອຍມີໄປ? ຄັນຂ້ອຍມີ ຂ້ອຍກໍເອົາໄປໃຊ້ຕົວະ. ບໍ່ມີແລ້ວນີ້ອີ່ຫຍັງ? ເຈົ້າບໍ່ມີເງິນໃຊ້ບໍ? ເຈົ້າຄືມາທວງນ້ອງທວງນຸ່ງຈັ່ງຊີ້? ຂ້ອຍຕາຍໄປ ຢາກໄດ້ບໍ? ໄປຟ້ອງເອົາຢູ່ສານ. ຫຼັກຖານມີບໍ? ໄດ້ຖ່າຍຮູບໄວ້ບໍ? ວິດີໂອໄດ້ຖ່າຍບໍ? ມີຫຼັກຖານບໍ? ຕອນຂ້ອຍໄປເອົານະ ມີຫຼັກຖານບໍ? ໃນເມື່ອຄຸຍກັນດີໆ ບໍ່ຮູ້ເລື່ອງສອນ. ເມຍກູດ່າ ມັນບໍ່ເຫັນທອງທີ່ກູໃສ່ ທອງທີ່ກູໃຫ້ມຶງນະສອນ. ມື້ເຊົ້ານີ້ ກູຂັບລົດມາ ລົດກະເສຍ ເມຍກູດ່າ ໝາກະເຫົ່າ ເຂົ້າກູກະຍັງບໍ່ໄດ້ກິນສອນ. ລຳບາກແທ້ອ້າຍກູ. ມີທອງກູກໍໃຫ້ມຶງສອນ ຄືນເງິນໃຫ້ກູຊະ ກູຂໍຮ້ອງ. ເອົາສ່ຳນີ້ກ່ອນ. ຄັນຜົມມີ ຜົມຊິຟ້າວເອົາໄປໃຊ້ເດີ. ເຊິ່ງນ້ຳໃຈມຶງຫຼາຍສອນເອີ ຍ. ບໍ່ເປັນຫຍັງອ້າຍ ບໍ່ເປັນຫຍັງ ບໍ່ເປັນຫຍັງ. ຂອບໃຈມຶງຫຼາຍໆສອນ. ແລ້ວອ້າຍຊິຕັ້ງໃຈເຮັດງານຫາເງິນມາໃຫ້ມຶງຢືມເດີ. ໄປເດີສອນ.